ܒܛܠܒܢ ܡܢ ܟܠܢ ܟܠܚ ܠܨܠܘܬܐ ܡܪܢܝܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܘܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܡܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ، ܘܚܝܠܐ ܘܬܫܒܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܦܩܕܘܢ ܬܘܡܘܢ ܡܘܚܒ̈ܐ. ܐܠ ܡܢܕܝ ܩܕܡܝܐ ܪܡܫܘܟܘܢ ܛܒܐ. ܒܫܝܢܐ ܝܬܘܢ ܐܬܝܐ ܩܐ ܚܕ ܝܘܠܦܢܐ ܡܫܝܚܝܐ ܐܚܪܢܐ ܡܘܚܒ̈ܝ. ܗܠܒܬ ܐܢܝ ܝܘܡܢ̈ܐ ܒܪ̈ܝܟܐ ܕܝܘܚ ܒܥܒܪܐ ܓܘܝܗܝ، ܡܘܠܕܐ ܕܡܪܢ، ܒܬܟܪܐ ܝܘܚ ܘܡܙܝܘܚܐ ܝܘܚ ܠܡܘܠܕܐ ܕܝܗ ܩܕܝܫܐ. ܒܚܝܠܐ ܕܐܠܗܐ ܐܢܝ ܝܘܡܢ̈ܐ ܥܒܪܝ ܒܚܕܘܬܐ ܥܠ ܟܠ. ܒܗܡܙܡܢ ܡܢܘܟܘܢ ܚܕܟܡܐ ܒܘܬ ܣܦܪܐ ܕܒܪܝܬܐ، ܩܦܠܐܘܢ ܕ3، ܘܐܝܐ ܩܪܝܬܘܢ ܠܗ ܓܘ ܒܝܬܐ، ܠܝܬ ܠܢ ܥܕܢܐ ܩܕ ܩܪܚ ܠܗ ܟܠܗ. ܩܦܠܐܘܢ ܕ3 ܡܢ ܓܪܓܐ ܕ1 ܗܠ 21. ܡܢ ܓܪܓܐ ܕ1 ܗܠ 21. So ܣܦܪܐ ܕܒܪܝܬܐ، تكوين، Genesis، ܩܦܠܐܘܢ ܕ3 ܡܢ ܓܪܓܐ ܕ1 ܗܠ 21. ܐܝܓܗ ܕܩܪܝܬܘܢ ܠܗ ܓܘ ܒܝܬܐ، ܘܒܥܝܢܘܟܘܢ ܩܪܝܬܘܢ ܠܗ. ܐܝܓܗ ܕܩܪܝܬܘܢ ܠܗ ܓܘ ܒܝܬܐ ܒܚܙܝܬܘܢ ܩܕ ܐܢܝ ܓܪ̈ܓܐ ܕܐܘܢܝܐ ܗܡܙܘܡܐ ܝܢܐ ܒܗܣ ܕܩܨܬ ܕܗܘܐ ܠܗ ܓܘ ܓܢܬܐ ܕܥܕܢ. ܩܨܬ ܕܩܘܡ ܠܗ ܓܘ ܓܢܬܐ ܕܥܕܢ. ܒܬ ܚܙܝܬܘܢ ܩܕ ܓܘ ܕܐܝܐ ܩܨܬ ܕܝܠܗ ܗܩܘܝܐ ܒܚܙܝܬܘܢ ܬܠܬܐ ܦܪ̈ܨܘܦܐ. ܓܘ ܕܐܝܐ ܩܨܬ. ܚܕ، ܐܠܗܐ، ܕܬܪܝ، ܒܪܢܫܐ، ܕܬܠܬܐ، ܣܛܢܐ. ܪܩܐ ܡܢܘܟܘܢ. ܐܝܐ ܩܨܬ ܒܚܙܝܬܘܢ ܬܠܬܐ ܦܪ̈ܨܘܦܐ ܓܘܗ. ܚܕ ܐܠܗܐ، ܚܕ ܒܪܢܫܐ، ܘܚܕ ܣܛܢܐ. ܐܢܝ ܬܠܬܐ ܝܗܘܘ ܛܠܘܢܬܐ ܓܘ ܓܢܬܐ ܕܥܕܢ. ܛܠܘܢܬܐ ܝܗܘܘ ܬܡܐ. ܐܠܗܐ، ܒܪܢܫܐ، ܣܛܢܐ. ܡܘܕܝ ܝܥܢܝ جنة، paradise، ܦܪܕܝܣܐ؟ ܝܥܢܝ ܕܘܟܬܐ ܕܡܢܝܚܬܐ، ܪܗܬܘܬܐ. ܦܪܕܝܣܐ ܝܬܒܬ ܐܬ ܚܡܪܬ، ܐܝ، ܟܡܐ ܝܠܗ ܒܣܝܡܬܐ ܠܐܟܐ. ܡܘ ܝܠܗ ܕܪܩܘܒܠ ܕܪܗܬܘܬܐ، ܡܢܝܚܬܐ؟ ܓܘܢܓܪܐ. ܓܘܢܓܪܐ ܡܘܕܝ ܝܠܗ؟ جهنم، جحيم. So ܕܪܩܘܒܠ ܕܦܪܕܝܣܐ ܝܠܗ جهنم، جحيم. ܦܪܕܝܣܐ ܪܗܬܘܬܐ ܘجحيم ܩܝܘܕܐ. ܨܦܝܝ، ܠܐܟܐ ܡܚܙܘܝܐ ܝܠܗ ܩܕ ܪܗܬܘܬܐ ܕܒܪܢܫܐ ܝܠܗ ܐܣܝܪܬܐ ܒܪܗܬܘܬܐ ܕܐܠܗܐ. ܒܐܡܪܐ ܝܠܗ ܓܘ ܗܪ ܣܦܪܐ ܕܒܪܝܬܐ، ܒܐܡܪܐ ܝܠܗ ܡܪܝܐ ܐܠܗܐ ܬܘܪܨ ܠܗ ܟܠ ܚܕ ܡܢܕܝ ܓܘ ܐܫܬܐ ܝܘܡܢ̈ܐ ܘܝܘܡܐ ܕܫܒܥܐ ܡܘܢܝܚ ܠܗ. ارتاح الله. So ܪܗܬܘܬܐ ܕܒܪܢܫܐ ܝܠܗ ܐܣܝܪܬܐ ܒܪܗܬܘܬܐ ܕܐܠܗܐ. ܐܝܓܗ ܕܐܠܗܐ ܝܠܗ ܪܗܬ، ܝܘܬ ܪܗܬ. ܐܝܓܗ ܕܐܠܗܐ ܠܐ ܝܠܗ ܪܗܬ، ܠܐ ܡܨܬ ܐܢܬ ܗܘܬ ܪܗܬ. Because ܗܘ ܝܠܗ ܬܘܪܨܘܟ ܘܝܘܬ ܐܣܝܪܐ ܒܝܗ. ܦܪܗܬܘܬܘܟ ܝܠܗ ܡܢ ܪܗܬܘܬܐ ܕܝܗ. ܘܡܘܕܝ ܝܠܗ ܪܗܬܘܬܐ ܕܐܠܗܐ؟ ܐܝܐ ܒܥܝܐ ܠܗ ܩܨܬ، ܝܥܢܝ ܐܪܝܟܬܐ. ܐܝ ܒܫܒܩܚ ܠܗ ܩܐ ܗܕܝܐ. ܐܚܟܝ ܒܘܩܪܐ ܠܐܟܐ ܒܐܬܝܐ ܝܠܗ، ܩܡܘܕܝ ܐܠܗܐ ܬܘܪܨ ܠܗ ܗܝ ܓܢܬܐ ܕܥܕܢ ܘܡܘܬܒ ܠܗ ܐܝܠܢܐ ܓܘܗ؟ ܘܝ. ܩܕ ܡܠܦ ܠܢ ܚܕ ܕܪܣܐ. ܙܐ ܡܘܚܒ̈ܝ، ܐܚܢܢ ܟܠ ܡܢܕܝ ܠܐ ܡܨܚ ܦܪܡܚ ܐܠܗܐ ܕܐܟܝ ܬܚܡܢ ܕܐܟܝ ܦܠܚ. ܐܡܝܪ ܗܘܐ ܠܢ ܒEnglish ܒܣ ܚܘܒܐ. It's the great mystery. ܐܚܟܝ ܩܡܘܕܝ ܬܘܪܨ ܠܗ ܡܪܝܐ ܐܠܗܐ ܐܝܐ ܓܢܬܐ ܘܡܘܬܒ ܠܗ ܓܘܗ ܐܘܐ ܐܝܠܢܐ ܘܚܫ ܠܢ ܒܝܗ؟ ܩܕ ܡܠܦ ܠܢ ܚܕ ܕܪܣܐ. ܗܘ ܕܪܣܐ ܩܕܡܝܐ ܡܘܕܝ ܝܠܗ؟ ܡܠܦ ܠܢ ܩܕ ܒܪܢܫܐ ܡܨܐ ܩܐܡ ܕܪܩܘܒܠ ܕܐܠܗܐ. ܘܠܐ ܐܚܟܝ ܕܪܩܘܒܠ ܕܐܠܗܐ، ܡܨܐ ܩܐܡ ܕܪܩܘܒܠ ܕܟܠ ܚܕ ܡܢܕܝ. He's teaching us a lesson. ܡܠܘܦܢ ܝܠܗ ܩܕ ܒܪܢܫܐ ܡܨܐ ܩܐܡ ܕܪܩܘܒܠ. ܐܡܪ no. ܩܡܘ ܬܘܪܨ ܠܗ ܓܢܬܐ ܘܡܘܬܒ ܠܗ ܐܝܠܢܐ؟ ܩܕ ܝܠܦܚ ܐܚܢܢ ܡܨܚ ܐܡܪܚ no. ܗܘ ܕܪܣܐ ܕܬܪܝ، ܐܝܓܗ ܕܡܨܝܚ ܐܡܪܚ no، ܠܐ، ܝܢ ܒܩܝܡܚ ܕܪܩܘܒܠ، ܐܗܐ ܩܝܡܬܐ ܕܕܪܩܘܒܠܘܬܐ ܡܘܕܝ ܝܠܗ ܡܦܪܘܡܐ ܩܬܢ؟ ܩܕ ܐܝܬܠܢ ܐܙܕܘܬܐ، freedom. ܐܝܬܠܢ حرية، ܐܝܬܠܢ ܐܙܕܘܬܐ. ܘܐܙܕܘܬܐ ܡܘܚܒ̈ܝ ܝܠܗ ܐܣܝܪܬܐ ܒܒܘܫ ܙܘܕܐ ܡܢ ܚܕ ܐܘܪܚܐ. ܝܥܢܝ ܠܐ ܡܨܢ ܗܘܢ ܐܙܕ ܘܗܘܢ ܐܚܟܝ ܡܘܬܒܐ ܓܘ ܚܕ ܐܘܪܚܐ ܒܣ. ܐܢ ܦܝܫ ܠܝ ܡܘܬܒܐ ܓܘ ܚܕ ܐܘܪܚܐ ܠܐ ܝܘܢ ܐܙܕ. ܝܘܢ مسير، ܠܐ ܝܘܢ مخير. ܡܐ ܟܐ ܐܡܪܝ ܠܗ ܒܥܪܒܝ؟ ܐܢ ܝܠܗ ܚܕ ܐܘܪܚܐ، ܝܥܢܝ ܦܝܫܢ ܓܘܪܓܘܫܐ ܒܚܝܠܐ ܓܘ ܕܐܝܐ ܐܘܪܚܐ. ܐܚܟܝ ܟܕ ܐܝܬ ܠܝ ܐܙܕܘܬܐ، ܩܐ ܒܘܬ ܗܕܟ ܓܪܓ ܗܘܝ ܪܒܐ ܐܘܪ̈ܚܬܐ ܩܕ ܡܨܢ ܐܡܪܢ ܗܐ ܘܠܐ ܘܓܒܢ، ܝܘܢ ܐܙܕ، ܕܘܙ ܝܢ ܠܐ. ܝܥܢܝ ܒܪܡܬܘܢ ܕܐܟܝ ܝܠܗ ܐܣܝܪܬܐ ܩܨܬ. So ܐܙܕܘܬܐ ܝܠܗ ܐܣܝܪܬܐ ܒܐܘܪ̈ܚܬܐ ܪܒܐ. ܒܐܘܪ̈ܚܬܐ ܪܒܐ ܒܝܠܦܢ ܩܕ ܝܘܢ free. ܐܕܝܘܡ ܐܬܐ ܠܝ ܠܐܟܐ، ܩܘܕܡܐ ܒܐܙܠܢ ܚܕ ܕܘܟܬܐ ܐܚܪܬܐ، ܐܘܪ̈ܚܬܐ ܦܪ̈ܝܫܐ ܝܢܐ. ܐܝ ܐܚܪܢܐ ܒܨܠܢ city. ܘܡܢ ܣܒܒ ܐܝܬܢ ܐܙܕܘܬܐ، ܘܕܐܡܪܢ ܐܗܐ ܐܙܕܘܬܐ ܝܠܗ ܐܣܝܪܬܐ ܒܐܘܪ̈ܚܬܐ ܪܒܐ، ܩܐ ܒܘܬ ܗܕܟ ܐܝܬ ܠܝ ܐܙܕܘܬܐ ܕܪܙܝܐ، حرية الاختيار. ܐܝܬ ܠܝ إرادة، حرية الإرادة، the freedom of will. ܐܗܐ حرية الإرادة، freedom of will، ܝܢ ܐܙܕܘܬܐ ܕܪܙܝܐ، ܥܘܓܒܘܢܐ، ܟܐ ܐܡܪܚ ܠܗ، ܝܠܗ ܐܣܝܪܐ ܒܥܒܕܬܐ ܕܚܕ ܡܢܕܝ ܕܪܩܘܒܠ. ܝܥܢܝ ܡܢܕܪܫ ܒܕܝܪܢ ܬܢܢ. ܕܪܣܐ ܩܕܡܝܐ، ܩܡ ܡܘܬܒ ܠܗ ܓܢܬܐ ܘܐܝܠܢܐ، ܩܕ ܐܡܪ ܩܬܝ، ܡܠܦ ܠܝ ܐܢܐ ܒܪܢܫܐ ܐܡܪ ܐܢܐ ܡܨܢ ܩܝܡܢ ܕܪܩܘܒܠ. ܐܝܓܗ ܕܝܘܢ ܒܩܝܡܐ ܕܪܩܘܒܠ ܒܝܠܦܢ ܚܕ ܕܪܣܐ ܐܚܪܢܐ ܩܕ ܝܘܢ ܐܙܕ. ܘܐܝܓܗ ܕܐܝܬܢ ܐܙܕܘܬܐ ܡܥܢܝܘܗ ܐܝܬܢ ܐܘܪ̈ܚܬܐ ܪܒܐ، ܣܒܒ ܠܐ ܡܨܢ ܗܘܢ ܐܙܕ ܘܚܕ ܐܘܪܚܐ ܒܣ ܡܘܬܒܬܐ ܩܬܝ. فمادام ܝܘܢ ܐܙܕ ܓܪܓ ܗܘܝ ܐܘܪ̈ܚܬܐ ܪܒܐ. ܘܐܝܓܗ ܕܝܠܗ ܒܗܘܝܐ ܐܙܕ ܒܪܢܫܐ ܡܥܢܝܘܗ ܐܝܬ ܠܗ ܐܙܕܘܬܐ ܕܪܙܝܐ. ܐܡܪܢ ܗܐ ܘܠܐ، ܘܐܙܕܘܬܐ ܕܪܙܝܐ ܐܝܓܗ ܕܗܘܐ ܠܗ ܓܘ ܒܪܢܫܐ، ܗܝܓܗ ܒܪܢܫܐ ܩܐܡ ܕܪܩܘܒܠ. ܒܪܘܢܝ، ܠܐ ܥܒܕ ܗܕܟܐ. ܠܐ ܝܠܗ ܒܟܝܦܟ ܝܘܡ. ܒܪܘܢܝ، ܠܐ ܐܙܠܬ ܡܢ ܕܐܘܐ، ܠܐ، ܒܐܙܠܢ. I am free. ܐܝܬ ܠܝ will. ܘܒܟܝܦܝ ܒܓܒܢ. I am free. I can say no. ܩܝܡܢ ܕܪܩܘܒܠ. So، ܐܢܐ ܬܠܬܐ ܕܪ̈ܣܐ ܒܝܠܦܚ. ܩܝܡܢ ܕܪܩܘܒܠ، ܝܘܢ ܐܙܕ، ܘܐܝܬ ܠܝ ܪܙܝܐ، ܘܒܕܐܘܐ ܪܙܝܐ ܗܘܝܐ ܝܘܢ ܕܪܩܘܒܠ. ܣܒܒ ܐܠܗܐ ܒܪܐ ܠܝ ܒܚܘܒܐ. So ܓܪܓ ܗܘܝܐ ܐܙܕܘܬܐ. ܦܪܡܝܬܘܢ؟ Good. ܐܝܬ ܗܘܐ ܬܠܬܐ ܦܨܠ̈ܐ ܕܐܝܠܢ̈ܐ ܓܘ ܓܢܬܐ ܕܥܕܢ. ܠܐ ܪܒܐ ܬܚܡܢܝܬܘܢ ܡܘܕܝ ܐܝܬ ܗܘܐ ܬܡܐ، ܚܘܚܐ، ܡܫܡܝܫܐ. ܐܝܬ ܗܘܐ ܬܠܬܐ ܦܨܠ̈ܐ ܕܐܝܠܢ̈ܐ. ܘܐܝܐ ܝܕܥܝܬܘܢ ܡܘܕܝ، ܝܥܢܝ ܠܐ ܝܠܗ ܗܡܙܘܡܐ ܒܣ ܐܝܠܢܐ، ܡܐܟ ܕܐܡܪܝ ܐܘܐ iPhone، ܐܝ ܡܘܬܒܐ ܝܢܐ apple، ܐܝ Adam's apple، ܚܠܝ ܠܗ ܒܐܚܢ، ܐܝ ܡܐܝܟܐ ܝܬܘܢ ܡܘܝܐ. ܐܕܘܡܝ ܗܪ ܠܐ ܝܠܗ ܐܟܝܠܐ ܚܕ ܒܘܫ، ܐܟܝܠܐ ܝܠܗ ܬܝܢܐ. ܐܝܬ ܗܘܐ ܬܠܬܐ ܦܨܠ̈ܐ ܕܐܝܠܢ̈ܐ ܓܘ ܓܢܬܐ ܕܥܕܢ. ܓܫܩܘܢ ܡܫܡܥܘܢ ܨܦܝܝ. ܚܕ ܐܝܠܢܐ ܫܡܗ ܐܝܠܢܐ ܕܚܝ̈ܐ، شجرة الحياة، the tree of life. ܘܐܘܐ ܐܝܠܢܐ ܕܚܝ̈ܐ ܝܗܘܐ ܓܘ ܦܠܓܐ ܕܓܢܬܐ. Center. ܐܝܠܢܐ ܕܚܝ̈ܐ ܝܗܘܐ ܓܘ ܦܠܓܐ ܕܓܢܬܐ. ܐܝܬ ܗܘܐ ܐܝܠܢܐ ܐܚܪܢܐ ܓܘ ܓܢܬܐ ܫܡܗ ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ، شجرة معرفة الخير والشر، the tree of knowledge of good and evil. ܘܐܢ ܐܝܠܢ̈ܐ ܐܚܪܢܐ ܝܗܘܐ ܟܠܗ ܚܕ ܦܨܠܐ. ܡܘܕܝ ܝܘܚ ܒܝܠܦܐ ܡܢ ܕܐܢܝ ܐܝܠܢ̈ܐ؟ ܐܝܠܢܐ ܕܚܝ̈ܐ ܕܝܗܘܐ ܓܘ ܦܠܓܐ ܕܓܢܬܐ، ܝܗܘܐ ܡܘܬܒܐ ܩܐ ܪܘܚܘܟ. ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܝܗܘܐ ܡܘܬܒܐ ܩܐ ܓܢܘܟ. ܘܐܝܠܢ̈ܐ ܐܚܪ̈ܢܐ ܝܗܘܐ ܩܐ ܦܓܪܘܟ، ܐܟܠܬ ܡܢܝܗܝ ܕܨܒܬ ܘܦܓܪܘܟ ܓܪܘܣ. ܡܐܟܘܠܬܐ ܥܕ. So ܚܕ، ܐܢ ܐܝܠܢ̈ܐ ܝܗܘܐ ܩܐ ܦܓܪܘܟ، ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܝܗܘܐ ܩܐ ܓܢܘܟ، ܘܐܝܠܢܐ ܕܚܝ̈ܐ ܝܗܘܐ ܩܐ ܪܘܚܘܟ، ܘܒܪܢܫܐ ܝܠܗ ܦܓܪܐ، ܓܢܐ ܘܪܘܚܐ. ܐܝܠܢܐ ܕܚܝ̈ܐ ܡܫܝܚܐ. ܡܫܝܚܐ ܝܠܗ ܚܝ̈ܐ ܕܪܘܚܘܟ. ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܝܠܗ ܩܐ ܓܢܘܟ، ܘܓܢܐ ܝܠܗ ܐܢܐ. The word I am. ܘܐܝܠܢ̈ܐ ܐܚܪ̈ܢܐ ܝܗܘܐ ܩܐ ܦܓܪܘܟ ܩܕ ܐܟܠܬ ܘܨܒܬ. ܣܒܒ by the way، 2000 ܫܢ̈ܐ ܩܕܡܝ̈ܐ ܡܢ ܒܒܢ ܐܕܡ ܗܠ ܛܘܦܢܐ ܕܢܘܚ، ܟܠܗ ܐܢܫ̈ܐ ܝܗܘܐ vegetarian. ܟܠܗ ܝܗܘܐ vegetarian. ܠܝܬ ܗܘܐ ܦܘܩܕܢܐ، ܡܪܝܐ ܐܠܗܐ ܠܐ ܝܗܘܐ ܝܗܒܐ ܦܣܣܐ ܩܐ ܗܝܟ ܚܕ ܒܪܢܫܐ ܐܟܠ ܒܣܪܐ. So ܟܠܗ ܝܗܘܐ ܐܟܠܢ̈ܐ ܕܓܠܠܐ ܘܐܢܝ ܡܢܕܝܢ̈ܐ. ܐܝܓܗ ܕܒܪܢܫܐ ܐܝܬ ܠܗ ܐܙܕܘܬܐ ܘܐܝܬ ܠܗ ܪܙܝܐ ܐܙܕ ܩܕ ܩܐܡ ܕܪܩܘܒܠ، ܦܡܘ ܥܒܕ ܠܗ؟ ܡܘ ܥܒܕ ܠܗ؟ ܡܪܝܐ ܐܠܗܐ ܐܡܝܪܗ: ܐܕܘܡܝ، ܐܘ ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܠܐ ܐܟܠܬ ܡܢܗ، ܝܘܡܐ ܕܐܟܠ ܠܘܟ ܡܢܗ ܡܝܬܐ ܒܬ ܡܝܬܬ. ܡܪܝܐ ܐܠܗܐ ܐܝܓܗ ܕܗܘܡܙܡ ܠܗ ܒܣ ܡܘܬܐ ܡܘܕܟܪܗ ܬܪܝ ܓܗ̈ܐ، ܡܝܬܐ ܒܬ ܡܝܬܬ. ܝܥܢܝ ܗܪ ܐܟܠ ܠܘܟ ܡܢܗ ܐܣܩܬ ܨܠܬ ܒܡܝܬܬ، ܐܢ ܩܢܢ̈ܐ ܦܠܛܝ ܓܘ ܪܫܘܟ ܡܝܬܬ. ܗܪ ܨܪܚܚ ܘܗܪ ܒܟܚ ܘܗܪ ܐܙܠܚ Jenny Craig ܘܗܪ ܥܒܕܚ، ܠܐ ܝܕܥܢ ܡܘܕܝ ܐܝܐ ܐܘܦܪܝܫܢ̈ܐ، ܘܐܟܠܚ ܗܒ̈ܐ ܘܡܚܚ ܐܘܬܝ ܩܐ ܓܠܕܐ ܕܝܢ ܘܦܫܩܚ ܠܗ ܘܩܪܡܛܚ ܠܗ. ܝܥܢܝ ܨܠܝܬ ܓܘ ܩܒܪܐ، ܨܠܝܬ ܓܘ ܩܒܪܐ، ܠܝܬ ܥܪܩܬܐ. ܐܕܡ ܐܟܠ ܠܗ. ܩܡܘ؟ ܣܒܒ ܐܝܬ ܗܘܐ ܠܗ ܪܙܝܐ ܐܙܕ. ܦܒܕܗܘ ܪܙܝܐ ܐܙܕ ܩܡ ܠܗ ܕܪܩܘܒܠ. ܐܡܝܪܗ no. ܐܠܗܐ ܐܡܝܪܗ ܠܐ ܐܟܠܬ، ܐܡܝܪܗ ܒܐܟܠܢ. ܘܗܠܒܬ ܗܘܝܐ ܒܣܡܬܐ ܡܡܚܐ ܗܘܐ. ܫܡܥܝܬܘܢ، ܩܪܝܬܘܢ ܠܗ ܐܝܐ ܡܢ ܩܦܠܐܘܢ 3 ܡܢ 1 ܠ21. ܐܡܪܐ ܝܠܗ ܝܡܢ ܚܘܐ ܦܠܛܐ ܗܘܐ ܚܕܟܐ ܚܕܪܐ ܠܚܘܕܐ ܕܐܝܕܐ. ܐܡܝܪܗ ܩܝܡܢ ܨܠܝܢ purple ܘܫܒܩܢ ܡܡ ܓܒܪܐ ܒܝܬܐ. ܦܠܛ ܠܗ ܒܚܕܪܐ ܓܘ ܓܢܬܐ. ܐܬܐ ܠܗ ܚܘܘܐ، ܒܗܘ ܕܝܠܗ ܒܪܡܙܐ ܠܣܛܢܐ. ܣܛܢܐ ܝܠܗ ܥܒܝܪܐ ܓܘ ܕܐܘܐ ܚܘܘܐ، ܒܕܐܗܐ ܐܘܪܚܐ ܕܚܘܘܐ ܐܬܐ ܠܗ. Anyway، ܐܡܝܪܗ ܡܘ ܝܠܗ ܩܨܬ ܕܐܝܐ ܠܐ ܐܟܠܝܬܘܢ ܡܢ ܕܐܘܐ ܐܝܠܢܐ ܕܛܒܬܐ ܘܒܝܫܬܐ، ܕܝܕܥܬܐ ܕܛܒܬܐ ܘܒܝܫܬܐ؟ ܐܡܝܪܗ ܗܐ، ܡܪܝܐ ܐܠܗܐ ܐܡܝܪܐ ܝܠܗ، ܐܢ ܐܟܠܝܬܘܢ ܘܕܩܪܝܬܘܢ ܒܝܗ ܡܝܬܝܬܘܢ. ܚܘܐ، ܡܪܝܐ ܐܠܗܐ ܐܡܝܪܐ ܗܘܐ ܐܢ ܐܟܠܝܬܘܢ، ܠܐ ܝܠܗ ܐܡܝܪܐ ܐܢ ܕܩܪܝܬܘܢ. ܐܝܐ ܕܩܪܬܐ ܘܩܝܕܬܐ ܒܝܗ ܡܐܝܟܐ ܡܘܝܐ ܠܟܝ؟ ܦܐ ܐܝܐ ܚܕܐ ܚܛܝܬܐ ܥܒܪܗ. ܚܛܝܬܐ ܩܕܡܝܬܐ ܠܐ ܝܗܘܐ ܐܟܠܬܐ، ܚܛܝܬܐ ܩܕܡܝܬܐ ܝܗܘܐ ܡܙܝܕܬܐ ܠܚܒܪܐ ܕܐܠܗܐ. ܐܠܗܐ ܐܡܝܪܐ ܗܘܐ ܐܢ ܐܟܠܬ، ܠܐ ܝܗܘܐ ܐܡܝܪܐ ܐܢ ܕܩܪܬ. ܚܘܘܟܝ ܡܘܙܝܕ ܠܗ ܠܚܒܪܐ ܕܐܠܗܐ. ܩܡܘ؟ ܣܒܒ ܒܚܕܪܐ ܝܗܘܐ ܚܕ ܒܢܘܫܗ، ܐܕܘܡܝ ܠܐ ܝܗܘܐ ܡܢܗ، ܐܝܟ ܡܢܘܟ ܐܕܘܡܝ ܐܝܟܐ ܕܗܘܐ ܚܝܫܐ holiday. ܚܛܝܬܐ ܫܘܪܐ ܠܗ. ܐܝܬܢ ܚܛܝܬܐ ܘܐܝܬܢ ܚܛܝܬ̈ܐ. ܐܝܬܢ ܚܛܝܬܐ ܘܐܝܬܢ ܚܛܝܬ̈ܐ. ܚܛܝܬܐ ܝܠܗ ܚܒܪܐ ܕܐܢܐ. ܐܝܐ ܝܠܗ ܚܛܝܬܐ. ܚܛܝܬ̈ܐ ܝܢܐ ܦܠܛ̈ܐ، ܛܥܘܢܝܬ̈ܐ ܕܐܬܝ ܡܢ ܐܢܐ. ܓܢܒܬܐ، ܩܛܠܬܐ، ܥܒܕܬܐ، ܬܐ، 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 ܐܢܐ ܟܠܗ ܦܠܛ ܠܗܘܢ ܒܬܪ ܡܕ ܐܢܐ ܦܠܛ ܠܝ ܥܠ ܦܬܐ. ܡܘܐܚܪ ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܝܠܗ ܩܐ ܓܢܐ. ܐܝܠܢܐ ܕܚܝ̈ܐ ܩܐ ܪܘܚܐ، ܘܐܝܠܢܐ ܐܚܪܢܐ ܩܐ ܦܓܪܐ. ܐܢܝ ܘܒܬ ܐܟܠ ܟܡܐ ܕܒܥܝܬ، ܣܒܒ ܪܘܚܐ، ܦܓܪܐ ܗܪ ܒܕܥܪ ܠܥܦܪܐ. Don't worry. ܟܡܐ ܕܐܟܠܬ ܐܟܘܠ. ܐܚܟܝ ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܡܪܝܐ ܐܠܗܐ ܐܡܝܪܗ ܠܐ ܐܟܠܬ ܡܢܗ، ܣܒܒ ܐܢ ܐܟܠ ܠܘܟ ܡܢܗ ܡܝܬܐ ܒܬ ܡܝܬܬ. ܩܡܘ؟ ܣܒܒ ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܝܠܗ ܚܒܪܐ ܕܐܢܐ. ܝܥܢܝ ܡܘ ܠܐ ܐܟܠܬ ܡܢܗ؟ ܝܥܢܝ ܠܐ ܥܒܕܬ ܡܢܕܝ ܒܐܘܪܚܐ ܕܐܢܐ. ܓܪܓ ܥܒܕܬ ܠܗ ܒܐܘܪܚܐ ܕܠܐ ܐܢܐ، ܡܫܝܚܐ، ܐܝܠܢܐ ܕܚܝ̈ܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: أحيا لا أنا بل المسيح الذي يحيا في. ܚܝܢ ܐܝܢܐ ܠܐ ܐܢܐ، ܐܠܐ ܡܫܝܚܐ ܕܚܝܐ ܒܝܝ. So، ܝܘܡܐ ܕܓܘܓܬ ܥܠ ܬܚܡܢܝܬܘܟ ܘܟܘܡܐ ܕܩܝܬ ܓܘ ܩܪܩܦܬܘܟ ܒܥܝܬ ܥܒܕܬ ܠܗ، ܐܢ ܓܘܓ ܠܘܟ ܗܕܟܐ، ܫܪܝܬܘܟ ܝܠܗ ܛܒܬܐ ܘܚܪܬܘܟ ܝܠܗ ܒܝܫܬܐ. ܫܪܝܬܘܟ ܝܠܗ ܨܦܝܝ ܘܚܪܬܘܟ ܝܠܗ ܚܪܒܐ. Don't rely on yourself. ܐܚܟܝ ܐܝܓܗ ܕܐܟܠ ܠܗ ܐܕܡ ܘܝܡܢ ܚܘܐ ܗܠܒܬ ܒܗܝܪܬܐ ܕܝܗ، ܐܝܐ ܒܣܝܡܬܐ ܪܒܐ، ܐܝܓܗ ܕܐܟܠ ܠܗ ܡܢ ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ، ܐܢܐ ܒܪܐ ܠܗ ܓܘ ܒܪܢܫܐ. ܣܝܡܘܢ، ܗܠ ܗܝ ܥܕܢܬܐ ܠܝܬ ܗܘܐ ܐܢܐ. ܡܘܕܝ ܐܝܬ ܗܘܐ؟ ܓܢܐ ܐܚܪܬܐ. ܐܝܓܗ ܕܡܪܝܐ ܐܠܗܐ ܡܦܚܠ ܢܫܡܬܐ ܕܚܝ̈ܐ ܓܘ ܢܚܪ̈ܝܬܐ ܕܐܕܘܡܝ، ܒܐܡܪܐ ܝܠܗ ܢܦܚ ܠܗ ܢܫܡܬܐ، نسمة الحياة، ܢܫܡܬܐ ܕܚܝ̈ܐ، the breath of life. ܢܦܝܚܐ ܠܗ ܡܪܝܐ ܐܠܗܐ ܓܘ ܢܚܪ̈ܝܬܐ ܕܐܕܡ، ܗܘܐ ܠܗ ܐܕܡ ܓܢܐ ܚܝܬܐ. ܠܝܬ ܗܘܐ ܐܢܐ، ܝܗܘܐ ܓܢܐ ܚܝܬܐ. ܡܢܝ ܝܗܘܐ ܐܢܐ ܕܐܕܡ؟ ܐܠܗܐ. ܐܝܓܗ ܕܐܟܠ ܠܗ ܡܢ ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ، ܡܘ ܥܒܕ ܠܗ؟ ܩܡ ܠܗ ܕܪܩܘܒܠ ܕܐܠܗܐ، because ܝܠܗ free. ܐܡܝܪܗ no ܩܐ ܐܠܗܐ. ܦܐ ܐܝܓܗ ܕܗܘ ܐܝܠܢܐ ܡܘ ܝܠܗ؟ ܐܢܐ. ܐܟܠ ܠܗ، ܐܢܐ ܒܪܐ ܠܗ ܗܝ ܥܕܢܬܐ. ܐܚܟܝ ܐܝܓܗ ܕܝܗܘܐ ܬܘܪܨܐ ܫܪܝܬܐ ܒܡܪܝܐ ܐܠܗܐ، ܠܝܬ ܗܘܐ ܐܢܐ. ܩܐ ܒܘܬ ܗܕܟ ܐܕܡ ܝܗܒܝ ܗܘܐ ܫܘܠܚܝܐ ܗܘ ܘܚܘܐ، ܠܐ ܢܟܦܝ ܗܘܘ، ܣܒܒ ܠܝܬ ܗܘܐ ܐܝܐ ܐܢܐ ܩܕ ܢܟܦܢ ܘܡܪܥܢ ܘܩܝܬܐ ܥܠܝ ܘܠܝܛܢ ܐܝܩܪܝ ܫܡܛ ܠܗ ܘdignity ܕܝܝ ܠܝܬ. ܐܚܟܝ ܐܝܓܗ ܕܐܟܠ ܠܗ، ܚܙܐ ܠܗ ܓܢܗ ܫܘܠܚܝܐ، ܢܟܦ ܠܗ، ܛܘܫܝܐ ܠܗ ܓܢܗ ܒܬܪ ܐܝܠܢܐ ܕܬܐܢܐ، ܘܡܘܟܣܐ ܠܗܘܢ ܓܢܝܗܝ ܒܛܪܦܐ ܕܐܝܠܢܐ ܕܬܐܢܐ. So، ܚܛܝܬܐ ܐܨܠܝܬܐ ܡܘ ܝܠܗ؟ ܐܢܐ. ܩܡܘ؟ ܣܒܒ ܐܢܐ، I am، ܓܪܓ ܚܕ ܗܘܐ ܒܣ. ܘܡܢܝ ܝܠܗ ܐܘܐ؟ ܚܕ ܐܠܗܐ. ܘܐܝܐ ܚܒܪܐ ܕܐܢܐ، I am، ܝܢ أنا هو، ܝܠܗ فعل حاضر مستمر. It's a continuous present tense. I am, that I am is a continuous present tense. What's the meaning of I am? Continuous present tense. ܩܡܘܕܝ؟ ܣܒܒ ܐܢܐ ܝܘܢ ܚܘܬ ܥܕܢܐ. ܐܢܐ ܫܚܠܦܢ، ܐܝܢܐ ܗܘ ܕܝܠܗ ܐܢܐ ܥܠܠ، ܗܘ ܝܠܗ ܥܠܠ ܡܢ ܥܕܢܐ، ܗܘ ܝܠܗ ܬܘܪܨܐ ܩܐ ܥܕܢܐ، ܗܘ ܗܝܟ ܥܕܢܐ ܠܐ ܫܚܠܦ. So ܩܕ ܐܢܐ ܗܘܢ ܐܢܐ، ܓܪܓ ܗܘܢ ܠܐ ܡܫܬܚܠܦܢܐ، ܠܐ ܫܚܠܦܢ ܗܝܟ ܥܕܢܐ. ܓܪܓ ܠܐ ܓܪܘܣܢ، ܠܐ ܣܝܒܢ، ܘܓܪܓ ܟܠ ܡܢܕܝ ܝܕܥܢ. ܐܘܐ ܡܢܕܝ ܠܝܬܢ ܐܠܐ ܫܒܘܩ ܓܘ ܐܠܗܐ. ܣܒܒ ܐܠܗܘܬܐ ܝܠܗ ܥܠܠ ܡܢ ܥܕܢܐ. ܩܐ ܒܘܬ ܗܕܟ ܟܬܒܐ ܩܕܝܫܐ ܓܕ ܝܠܗ ܗܡܙܘܡܐ ܒܣ ܡܫܝܚܐ ܕܝܠܗ ܐܠܗܐ، ܐܡܪ ܠܗ yesterday، ܬܡܠ ܝܠܗ، ܠܐ ܝܗܘܐ. He is. Yesterday he is. ܝܠܗ، ܐܕܝܘܡ ܝܠܗ، ܩܘܕܡܐ ܝܠܗ، ܘܗܠ ܐܒܕ ܝܠܗ. Because ܐܠܗܐ ܝܠܗ ܥܠܠ ܡܢ ܥܕܢܐ، ܝܠܗ continuous present tense. ܠܝܬ ܠܗ ماضي، حاضر، مستقبل، past، present، ܝܢ future، ܕܥܒܪ ܘܩܐܡ ܘܕܥܬܝܕ، ܠܝܬ ܠܗ. ܠܝܬ ܥܕܢܐ، ܝܠܗ ܚܝ̈ܐ ܐܒܕܝܢܝ̈ܐ. So ܐܢܐ ܡܘܬܒ ܠܝ ܪܫܝ ܡܢ ܪܫܐ ܕܐܠܗܐ، ܩܐ ܒܘܬ ܗܕܟ ܓܪܓ ܢܦܠܢ ܗܘܐ. ܠܐ ܡܨܢ ܗܘܢ ܐܢܐ. Because ܩܕ ܗܘܬ ܐܢܐ ܓܪܓ ܠܐ ܫܚܠܦܬ ܗܝܟ ܥܕܢܐ. ܐܚܟܝ ܬܡܠ ܕܥܒܪܗ ܝܢ ܗܘܐ ܙܥܘܪܐ، ܐܕܝܘܡ ܓܘܪܘܣ ܠܝ ܘܩܘܕܡܐ ܒܣܝܒܢ. ܐܠܗܐ ܡܪܝ ܚܝܬ ܟܠܘܟܘܢ. So ܐܝܐ ܐܢܐ ܝܠܗ ܪܒܐ ܡܙܕܝܢܬܐ، ܐܝܓܗ ܕܓܘܓܢ ܒܐܢܐ ܘܐܢܐ ܘܐܢܐ، I don't care, it's a free country، ܠܐ، I will do whatever ܐܢܐ ܒܥܝܢ. ܐܝܐ ܟܐ ܡܚܪܒܐ ܪܒܐ. ܟܐ ܡܚܪܒܐ ܪܒܐ. ܡܢ ܕܐܝܐ ܐܢܐ ܦܠܝܛ ܠܗܘܢ ܪܒܐ ܚܛܝܬ̈ܐ، ܚܪܬܐ ܐܬܐ ܠܗܘܢ 10 ܦܘܩܕܢ̈ܐ، ܠܐ ܩܛܠܬ ܘܠܐ ܓܢܒܬ ܘܠܐ ܙܢܬ ܘܠܐ ܗܕܟܐ ܘܠܐ ܗܕܟܐ ܘܠܐ ܡܦܠܚܬ ܠܫܡܝ ܒܛܠ ܘܠܐ ܕܓ ܐܝܐ ܘܠܐ. So ܡܘܕܝ ܝܠܗ ܛܠܝܒܐ ܡܢܢ ܕܥܒܕܚ؟ ܐܝܐ ܐܢܐ ܕܝܝ factory ܕܝܗ ܕܘܪܢܗ. ܥܒܕܢܗ bankrupt. ܛܠܒܢ ܡܢ ܡܠܟܐ ܕܡܠܟ̈ܐ، ܐܝܐ ܐܢܐ ܕܝܝ ܥܒܕ ܠܗ bankrupt. ܕܒܪ. ܡܪܢ ܐܡܝܪܗ ܓܘ ܠܘܩܐ 9:23، ܓܘ ܠܘܩܐ 9:23 ܐܡܝܪܗ: ܡܢܝ ܕܒܥܐ ܐܬܐ ܒܬܪܝ ܣܪܒ ܓܢܗ ܘܛܥܢ ܙܩܝܦܐ ܟܠ ܝܘܡ ܘܐܬܐ ܒܬܪܝ. ܡܢܝ ܕܒܥܐ ܐܬܐ ܒܬܪܝ ܣܪܒ ܓܢܗ. ܣܪܒܬܐ ܕܓܢܐ ܝܠܗ ܕܘܪܬܐ ܕfactory. ܩܕ ܐܚܪܢܐ ܓܘ factory ܡܘ ܟܐ ܥܒܕܝ؟ ܟܐ ܥܒܕܝ manufacture. ܟܐ ܬܪܨܝ ܪܒܐ ܡܢܕܝܢ̈ܐ، ܡܢ factory ܦܠܛܝ ܪܒܐ ܡܢܕܝܢ̈ܐ. ܟܡܐ ܕܝܠܗ factory ܕܐܢܐ ܦܬܝܚܬܐ، ܪܒܐ ܡܢܕܝܢ̈ܐ ܓܠܛܐ ܦܠܛܝ. ܐܝܓܗ ܕܐܝܐ factory ܕܐܢܐ ܕܘܪܐ، ܐܚܪܢܐ ܟܠ ܚܕ ܡܢܕܝ ܚܪܒܐ ܘܣܪܝܐ ܒܕܒܪ. ܛܠܒܢ ܡܢ ܡܫܝܚܐ ܩܕ ܐܝܐ ܐܢܐ ܕܝܝ ܗܝܪܝ ܕܣܪܒܢܗ. ܘܣܪܒܬܗ ܡܘ ܝܠܗ؟ ܛܥܢܬܐ ܕܙܩܝܦܐ. ܙܩܝܦܐ ܡܘܕܝ ܝܠܗ؟ إنكار الذات، self denial. What's the cross? Self denial. ܡܝܬܐ ܝܘܢ ܥܡܗ. ܐܝܓܗ ܕܒܪܢܫܐ ܡܐܬ، ܐܚܪܢܐ ܠܝܬ ܐܢܐ. ܕܘܙ ܝܢ ܠܐ؟ ܠܐ ܐܢ ܥܝܢܬ̈ܐ ܐܚܪܢܐ ܒܚܙܝ، ܘܐܠܐ ܐܢ ܕܝܬ ܒܫܡܥܝ، ܘܠܐ ܗܘ ܠܫܢܐ ܡܒܪܬܠܢܐ ܡܐܟ ܕܟܒܢ، ܘܠܐ ܐܝܕܬ̈ܐ ܘܠܐ ܐܩܠܬ̈ܐ ܒܓܒܓܝ. ܐܢܐ ܨܡܝ ܠܗ. ܐܝܓܗ ܕܐܢܐ ܦܝܫܠܝ ܡܚܝܐ ܥܠ ܙܩܝܦܐ ܥܡܗ، ܡܝܬ ܠܗ ܐܢܐ، factory ܕܝܝ ܕܒܝܪܗ، ܨܠܐ ܠܗ ܓܘ ܩܒܪܐ. ܗܝ ܥܕܢܬܐ ܡܢܝ ܩܡ ܡܩܝܡ ܠܝ ܡܢ ܩܒܪܐ؟ ܝܫܘܥ ܢܨܪܝܐ. ܩܝܡ ܠܝ ܒܐܝܠܢܐ ܕܚܝ̈ܐ، ܩܡ ܝܗܒܠ ܠܝ ܚܝ̈ܐ ܕܪܘܚܐ ܐܒܕܝܢܝ̈ܐ. ܚܬܡܢܗ ܒܕܐܝܐ. ܡܪܝܐ ܐܠܗܐ ܐܝܓܗ ܕܝܗܒܠ ܠܗ ܦܘܩܕܢܐ، ܝܗܒܠ ܠܗ ܦܘܩܕܢܐ ܒܠܫܢܐ ܕܚܕܢܝܐ، مفرد، singular. ܡܫܡܥܡܘܢ ܠܕܐܝܐ ܨܦܝܝ، ܚܬܡܢܗ. ܡܪܝܐ ܐܠܗܐ ܐܝܓܗ ܕܝܗܒܠ ܠܗ ܦܘܩܕܢܐ، وصايا، commandments، ܩܡ ܝܗܒܠ ܠܗܘܢ in a singular format, language, in a singular language. ܩܡ ܝܗܒܠ ܠܗ بلغة المفرد، ܒܠܫܢܐ ܕܚܕܢܝܐ، ܠܐ ܣܓܝܐܢܝܐ، ܠܐ ܩܡ ܝܗܒܠ ܠܗ ܒجمع، ܒplural. ܐܡܝܪܗ ܠܐ ܩܛܠܬ، ܠܐ ܐܡܝܪܗ ܠܐ ܩܛܠܝܬܘܢ. Singular، ܠܐ جمع. ܐܚܟܝ ܡܪܝܐ ܐܠܗܐ ܐܝܓܗ ܕܝܗܒܠ ܠܗ ܦܘܩܕܢܐ، ܠܐ ܗܘܡܙܡ ܠܗ ܒܠܫܢܐ ܕܥܪܒܝ ܒܘܫ ܐܬܝܐ بلغة المثنى. مثنى ܝܥܢܝ ܡܘ؟ ܬܪܝ، ܕܘܝܬܘ. ܠܐ ܝܠܗ ܝܗܒܐ ܒܠܫܢܐ ܕܕܘܝܬܘ، singular ܝܗܒܐ ܝܠܗ. ܝܕܥܝܬܘܢ ܩܡܘ؟ ܣܒܒ ܠܫܢܐ ܕܐܠܗܐ ܝܠܗ singular، ܠܫܢܐ ܕܣܛܢܐ ܝܠܗ ܕܘܝܬܘ. ܣܛܢܐ ܗܝܟ ܥܕܢܐ ܠܐ ܗܡܙܡ ܒܠܫܢܐ ܕܚܕ. ܟܐ ܐܡܪ ܕܝܬܐ ܐܢܐ ܘܐܢܬ ܥܒܕܚ ܐܘܐ ܫܘܠܐ. Me and you, come on, let's go. Come on, bro. You wanna get down, brother? ܗܐ؟ ܗܡܫܐ ܝܠܗ me and you. ܡܫܝܚܐ ܐܡܪ ܠܗ that's the problem. When the language is two, is a problem. ܣܒܒ ܐܝܓܗ ܕܐܡܪܢܘܟ، ܐܝܓܗ ܕܡܫܝܚܐ ܗܡܙܡ ܡܢܘܟ ܐܡܪܘܟ ܬܐ ܥܒܘܕ ܐܢܐ ܡܘ ܒܥܝܢ. One, singular. ܠܐ ܐܡܪ كمان ܐܢܐ ܘܐܢܬ. No, singular. ܣܒܒ ܐܢܐ ܚܕ ܬܚܡܢܬܢ ܘܐܢܬ ܚܕ ܬܚܡܢܬܬ. ܕܐܟܝ ܒܓܘܓܚ؟ So ܠܫܢܐ ܕܡܫܝܚܐ ܝܠܗ singular، مفرد. ܐܝܢܐ ܠܫܢܐ ܕܣܛܢܐ ܝܠܗ two، ܕܘܝܬܘ. Come on, let's go, me and you. Let's go and do this, let's go and do that. ܥܒܕܚ ܐܘܐ، ܡܘ ܕܠܐ، يلا، let's go. ܐܝܐ ܐܡܝܪܐ ܝܘܢ ܩܕܡ ܥܕܢܐ ܡܢ ܓܠܕܐ ܥܒܝܕܚ محاضرة ܥܠܗ. ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܝܠܗ ܒܪܡܙܐ ܥܠ ܐܢܐ، ܓܢܐ، the soul. ܘsoul ܠܐܟܐ ܝܠܗ ܝܥܢܝ me. Soul، ܓܢܐ، ܐܝܬ ܓܘܗ ܚܡܫܐ ܡܢܕܝܢ̈ܐ. ܝܠܗ ܬܘܪܨܬܐ ܡܢ ܚܡܫܐ ܡܢܕܝܢ̈ܐ ܐܝܐ ܓܢܐ. ܚܕ، ܒܐܡܪܢܗ ܒEnglish، ܩܐ ܕܐܢܝ ܕܝܢܐ ܒܟܬܒܐ، ܚܕ ܝܠܗ subconscious mind، ܕܬܪܝ ܝܠܗ conscious mind، ܕܬܠܬܐ ܝܠܗ the will، ܕܐܪܒܥܐ ܝܠܗ thoughts، ܐܢ ܚܡܫܐ ܝܠܗ feelings and emotions. ܐܢ ܚܡܫܐ ܟܐ ܥܒܕܝ ܠܗ ܐܝܐ ܓܢܐ. ܓܢܐ ܝܠܗ ܪܟܒܬܐ مكونة ܡܢ ܕܐܢ ܚܡܫܐ. Has five components. Subconscious, conscious, will, thoughts, and feelings and emotions. So ܐܝܐ ܓܢܐ ܡܘ ܐܝܬ ܓܘܗ؟ The will، إرادة. ܐܝܬ ܓܘܗ العقل الباطني، العقل المتيقظ، الإرادة، الفكر، الأحاسيس والمشاعر. ܐܢ ܝܠܗ ܓܢܐ ܕܒܪܢܫܐ. So ܚܕ ܡܢ ܕܐܢ ܚܕ ܡܢܝܗܝ ܡܘ ܝܠܗ؟ ܝܠܗ الإرادة، ܪܙܝܐ. ܪܙܝܐ. ܐܘܐ ܡܠܟܐ ܕܡܠܟ̈ܐ، ܐܝܓܗ ܕܬܠܡܝ̈ܕܐ ܛܠܒ ܠܗܘܢ ܡܢܗ ܕܡܠܦ ܠܗܘܢ ܕܐܟܝ ܡܨܠܝ، ܓܘ ܡܬܝ 6 ܘܠܘܩܐ 11، ܐܡܝܪܗ ܟܠ ܐܝܡܢ ܕܡܨܠܝܬܘܢ ܐܡܪܝܬܘܢ ܒܒܢ ܕܝܠܗ ܓܘ ܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ. ܩܡܘܕܝ ܡܠܟܐ ܕܡܠܟ̈ܐ ܡܘܬܒ ܠܗ ܐܘܐ ܪܙܝܐ؟ ܣܒܒ ܡܫܝܚܐ ܐܡܪܐ ܝܠܗ، ܐܘܐ ܣܒܘܒܐ ܝܠܗ ܪܒܐ problems، مشاكل ܩܬܘܟ. ܣܒܒ ܒܕܐܘܐ ܪܙܝܐ ܐܡܪܬ ܩܬܝ no، ܘܡܚܪܘܬ ܥܠ ܓܢܘܟ. So ܗܘܐ ܪܙܝܘܟ ܕܐܟܝ ܕܝܠܗ ܓܘ ܫܡܝܐ ܗܕܟܐ ܐܘܦ ܥܠ ܐܪܥܐ. ܕܐܟܝ ܕܪܙܝܘܟ ܝܠܗ ܬܘܡܡܐ ܒܡܠܐܟܘܟ، ܗܕܟܐ ܬܡܡ ܪܙܝܘܟ ܒܝܢ ܐܚܢܢ ܒܪܢܫܐ. ܐܝܓܗ ܕܝܐ ܡܫܝܚܝ ܐܡܪܬ ܚܕ ܚܒܪܐ ܩܐ ܡܠܐܟܐ، ܚܕ ܪܫܐ ܥܒܕ ܠܗ. ܠܐ ܒܩܪ، ܠܐ ܨܚܨܐ، ܠܐ ܬܚܡܢ ܒܣܘ، ܐܡܪ ܬܚܡܢ ܒܣܘ ܝܫܘܥ ܢܨܪܝܐ ܡܕܥܢܘܟ ܩܘܕܡܐ ܐܢ ܒܐܙܠܢ ܝܢ ܠܐ ܐܙܠܢ. ܠܝܬ ܗܕܟܐ ܡܢܕܝ. ܐܝܓܗ ܕܝܗܒܠ ܦܘܩܕܢܐ ܩܐ ܡܠܐܟܐ ܚܕ ܪܫܐ ܝܠܗ yes sir. ܐܚܢܢ ܝܗܒܠ ܠܢ ܦܘܩܕܢܐ، ܐܡܪ ܬܐ ܒܐܙܠܢ. ܒܐܡܪ ܣܝ ܒܐܬܢ، ܒܐܡܪ ܗܡܙܡ ܒܨܝܡܢ ܦܘܡܝ، ܒܐܡܪ ܦܬܘܚ ܦܘܡܘܟ ܒܨܝܡܢܗ، ܐܡܪ ܩܘ ܒܝܬܒܢ، ܬܘ، ܩܡܘ؟ Because ܝܘܢ free. So ܡܘ ܓܪܓ ܥܒܕܚ؟ ܝܠܦܚ، ܛܠܒܚ ܡܢ ܡܫܝܚܐ ܕܣܦܚ ܠܗ ܐܝܐ ܐܢܐ، ܘܪܙܝܐ ܕܐܝܐ ܐܢܐ ܒܐܝܕܗ، ܘܐܡܪܢ ܒܒܝ، ܗܘܐ ܪܙܝܘܟ ܠܐ ܪܙܝܝ، ܗܝܪܝ ܝܐ ܡܫܝܚܝ ܕܓܘܓܢ ܥܠ ܡܘܓܒ ܕܐܢܬ ܒܥܝܬ ܘܠܐ ܐܢܐ. ܗܝܪܝ، ܒܓܠܛܢ ܗܐ، ܐܝܢܐ ܒܕܥܪܢ ܐܠܘܟ، ܛܠܒܢ ܦܘܚܠܐ ܡܢܘܟ، ܝܐ ܡܫܝܚܝ، ܡܝܬ ܠܘܟ، ܩܡ ܠܘܟ ܩܐ ܒܘܬ ܕܝܝ. ܐܕܝܘܡ ܝܠܗ ܒܐܬܝܐ ܝܘܡܐ ܕܡܘܠܕܘܟ، ܬܚܪܘܢܝܐ ܕܝܗ ܝܠܗ. ܐܬܐ ܠܘܟ ܒܪܐ ܠܘܟ ܩܕ ܦܪܩܬ ܠܝ، ܦܪܩܬ ܠܝ، ܘܚܪܬܐ ܐܬܐ ܠܘܟ ܩܕ ܡܝܬܬ ܘܡܡܬܬ ܠܝ ܡܢܘܟ، ܘܚܪܬܐ ܩܡܬ ܠܝ ܒܝܘܟ ܩܕ ܗܘܐ ܚܕ ܐܢܐ ܒܣ، ܠܐ ܬܪܝ ܐܢܐ. ܠܐ ܐܢܬ ܘܐܢܐ، ܗܘܚ ܟܠܢ ܐܢܬ ܒܣ ܝܐ ܡܫܝܚܝ. ܐܡܝܢ ܡܘܚܒ̈ܝ. ܐܠܗܐ ܢܛܪ ܠܘܟܘܢ ܘܚܡܝ ܠܘܟܘܢ ܘܦܨܝ ܠܘܟܘܢ ܡܢ ܟܠ ܚܕ ܒܝܫܐ ܘܚܝܠܘ̈ܬܐ. ܒܚܝܠܐ ܕܐܠܗܐ ܚܙܚ ܠܘܟܘܢ ܗܡܫܐ ܚܕܝܐ ܘܦܨܝܚܐ ܘܒܕܐܢܝ ܝܘܡܢ̈ܐ ܒܪ̈ܝܟܐ ܕܝܘܚ ܩܪܒܘܢܐ ܠܬܚܪܘܢܝܐ ܕܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܦܪܩܢܐ ܕܟܠ ܒܪܝܬܐ، ܘܢܛܪ ܠܕܐܗܐ ܡܕܝܢܬܐ ܘܠܕܐܘܐ ܐܬܪܐ ܡܢ ܟܠ ܚܕ ܥܘܩܢܐ، ܡܢ ܟܠ ܚܕ ܒܝܫܐ ܕܝܠܗ ܓܪܘܒܐ ܕܡܚܪܒ. ܗܡܫܐ ܗܘܝܬܘܢ ܓܘ ܚܕܘܝܬ̈ܐ ܘܟܠ ܫܢܬܐ ܡܘܠܕܐ ܕܡܪܢ ܡܥܒܪܝܬܘܢ ܠܗ ܒܚܘܒܐ ܘܫܠܡܐ ܘܫܝܢܐ، ܫܠܡܐ ܓܘ ܐܬܪ̈ܘܬܐ ܕܡܕܢܚܐ، ܐܢ ܝܠܗ ܣܘܪܝܐ، ܡܨܪܝܢ ܘܦܪܝܫܐܝܬ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ ܥܝܪܩ. ܚܕ ܫܠܡܐ ܬܡܐ ܡܨܠܝܡܘܢ ܡܘܚܒ̈ܝ ܐܦ ܙܐ ܩܐ ܟܠܗ ܐܢܐ ܐܗܘܠܬ̈ܐ ܕܝܢܐ ܒܫܩܠܐ ܫܘܦܐ ܕܝܢܐ ܡܓܕ ܡܪܝܪ̈ܐ ܪܒܐ. ܘܡܨܠܝܡܘܢ ܐܦ ܙܐ ܩܐ ܕܐܘܐ ܐܬܪܐ ܩܕ ܠܐ ܫܪܝ ܗܘܝܐ ܫܓܘܫܝܐ ܘܚܒܛܐ ܡܐܟ ܕܝܬܘܢ ܒܚܙܝܐ ܡܘܚܒ̈ܝ. ܗܘܝܬܘܢ ܪܒܐ ܗܫܝܪ، ܫܪܟܘܢ ܥܡ ܕܐܢܝ ܕܝܢܐ ܚܫܢ̈ܐ، ܩܕ ܡܫܝܚܐ ܠܐ ܡܥܒܪ ܠܘܟܘܢ ܓܘ ܚܫܐ ܘܥܝܩܘܬܐ ܡܘܚܒ̈ܝ. ܕܟܘܪܘܢ ܗܝ ܓܢܐ ܕܝܠܗ ܣܢܝܩܬܐ ܘܥܝܩܬܐ، ܩܕ ܠܐ ܥܒܪܝܬܘܢ ܓܘ ܣܢܝܩܘܬܐ ܘܥܝܩܘܬܐ. ܠܐ ܝܠܗ ܐܡܪܢ ܝܘܢ ܓܘ ܐܘܣܬܪܠܝܐ ܘܠܐ ܝܕܥܢ ܐܝܟܐ ܘܓܘ ܐܡܪܝܟܐ ܘܓܘ ܝܘܪܘܦ، ܐܢܐ ܠܝܬ ܒܝܝ ܗܝܟ ܡܢܕܝ، ܐܢܫ̈ܐ ܕܥܝܪܩ ܝܢܐ ܡܘ ܥܒܕܚ، ܐܢܐ ܕܘܢ ܠܐܟܐ، ܠܐ. ܝܘܚ ܫܪܝܟܐ ܚܕ ܡܢ ܕܗܘ ܐܚܪܢܐ ܐܝܟܐ ܕܗܘܚ، ܝܘܚ ܗܕܡ̈ܐ ܓܘ ܦܓܪܐ ܕܡܫܝܚܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܐܢ ܚܕ ܗܕܡܐ ܡܪܥܐ، ܟܠܗ ܦܓܪܐ ܥܒܕ ܬܥܙܝ. ܐܝܓܗ ܕܨܘܦܘܟ ܡܪܥܐ ܝܠܗ، ܠܐ ܡܨܬ ܐܡܪܬ، ܨܘܦܝ ܝܠܗ ܬܐ ܡܘ ܥܒܕܢ، ܡܪܥܐ ܚܘܫ ܡܪܥܐ. ܠܐ، ܝܗܘܐ ܒܟܝܐ، ܝܗܘܐ ܬܝܒܐ ܡܪܥܐ ܘܛܥܘܝܐ ܟܪܐ ܩܐ ܕܗܝ ܨܘܦܐ. ܗܕܟ ܟܠ ܚܕ ܡܢܢ ܝܠܗ ܗܕܡܐ، member ܓܘ ܕܐܘܐ ܦܓܪܐ ܕܡܫܝܚܐ. ܦܐܢ ܚܕ ܗܕܡܐ ܒܟܐ ܓܘ ܥܝܪܩ، ܐܘܦ ܐܢܐ ܓܪܓ ܥܒܕܢ ܬܥܙܝ ܡܢܗ، ܗܘܢ ܫܪܝܟܐ ܕܚܫܐ ܕܝܗ. ܐܗܐ ܝܠܗ ܡܠܟܐ ܕܡܠܟ̈ܐ، ܐܗܐ ܝܠܗ ܚܘܒܐ ܕܡܫܝܚܐ، ܕܝܠܗ ܗܡܫܐ ܕܒܚܢܐ ܘܬܚܪܢܐ ܘܫܪܟܢܐ ܕܐܢܫ̈ܐ ܓܘ ܟܠ ܚܕ ܐܗܘܠ ܕܝܢܐ ܓܘܗ. ܐܠܗܐ ܢܛܪ ܠܘܟܘܢ ܘܚܡܝ ܠܘܟܘܢ ܡܘܚܒ̈ܝ. ܗܕܝܐ ܩܝܡܚ ܠܨܠܘܬܐ ܕܚܘܬܡܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܝ، ܥܒܕ ܠܝ ܐܘܪܚܐ ܩܐ ܫܠܡܘܟ، ܐܝܟܐ ܕܐܝܬ ܣܢܝܬܐ ܡܝܬܝܢ ܚܘܒܐ، ܐܝܟܐ ܕܐܝܬ ܓܠܛܐ ܡܝܬܝܢ ܪܘܚܐ ܕܦܘܚܠܐ، ܐܝܟܐ ܕܐܝܬ ܫܓܘܫܝܐ ܡܝܬܝܢ ܫܠܝܘܬܐ، ܐܝܟܐ ܕܐܝܬ ܢܗܩܘܬܐ ܡܝܬܝܢ ܫܪܪܐ، ܐܝܟܐ ܕܐܝܬ ܫܟܘܬܐ ܡܝܬܝܢ ܗܝܡܢܘܬܐ، ܐܝܟܐ ܕܐܝܬ ܙܒܘܢܘܬܐ ܡܝܬܝܢ ܗܝܒܝ، ܐܝܟܐ ܕܐܝܬ ܚܘܝܐ ܡܝܬܝܢ ܒܗܪܐ، ܐܝܟܐ ܕܐܝܬ ܚܫܐ ܡܝܬܝܢ ܚܕܘܬܐ. ܒܒܝ، ܗܒܠ ܠܝ ܕܗܘܢ ܛܥܘܝܐ ܒܬܪ ܕܣܢܕܢ ܠܐܚܪ̈ܢܐ ܡܢ ܓܒܐ ܕܦܝܫܢ ܣܢܝܕܐ، ܕܦܪܡܢ ܡܢ ܓܒܐ ܕܦܝܫܢ ܦܪܝܡܐ، ܕܡܚܒܢ ܡܢ ܓܒܐ ܕܦܝܫܢ ܡܘܚܒܐ. ܣܒܒ ܗܝ ܝܠܗ ܒܣܪܒܬܐ ܕܓܢܐ ܕܚܕ ܟܐ ܡܫܟܚ ܠܗ، ܘܝܠܗ ܒܡܦܚܠܬܐ ܕܚܕ ܟܐ ܦܐܫ ܡܦܘܚܠܐ، ܝܠܗ ܒܡܘܬܐ ܕܚܕ ܟܐ ܪܥܫ ܠܚܝ̈ܐ ܕܠܐܒܕ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܢܛܪ ܠܘܟܘܢ.